ବିଶ୍ୱାସଘାତକତା କରିବେ ଏ କଥା ମୁଁ ସ୍ୱପ୍ନରେ ସୁଦ୍ଧା ଭାବିନଥିଲି ପ୍ରଭୁ। ସତରେ କ'ଣ କାହା ପ୍ରତି ମୁଁ ବିଶ୍ୱାସଘାତକତା କରିଛି? ମୁଣ୍ଡ ଫାଟି ରକ୍ତ ବାହାରୁଛି, କହୁଛୁ କ'ଣ ନା କିଛି ନାହିଁ ଏମିତି। ଆଚ୍ଛା ଏସବୁ ହେଲା କେମିତି? କାହିଁ ଏମିତି ସବୁବେଳେ ଲଢେଇ ଝଗଡ଼ାରେ ମାତିଛୁ? ତୋର ପ୍ରୋବ୍ଲେମ ହେଲା ତୁ କିଛି ବୁଝୁନୁ, ଆଉ ଯେତେବେଳେ ବୁଝୁ ଭୁଲ ବୁଝୁ। ସିଗାରେଟ୍ ଟାଣିଲେ ଛାତି କଣା ହେଇଯାଏ, ହେଲେ ତୋ ଛାତି କଣା ହବା ଆଗରୁ ମୋ ଛାତି କଣା ହେଇଯିବ ରେ, ସେଇଥିପାଇଁ କହୁଥିଲି। ଧୂମ୍ରପାନ ସ୍ୱାସ୍ଥ୍ୟ ପକ୍ଷେ ଅହିତକର, ସକାଳୁ ସକାଳୁ ପାନ କଲେ ଏହା ଡବଲ ଅହିତକର, ଆଉ ବ୍ୟାୟାମ କରିସାରି ପାନ କଲେ ଏହା ଟ୍ରିପଲ ଅହିତକର। ଏ ନିଆଁ ଚିଲି ସିଗାରେଟ୍ ଗୁଡ଼ାକ ଏତେ ଟାଣୁଛୁ କାହିଁକି ରେ? ଜାଣେ ଜାଣେ ତୁ ମୋତେ ଏବେ କହିବୁ କ'ଣ ରାଜୁ ଭାଇ, ସକାଳୁ ସକାଳୁ ଭାଷଣ ଷ୍ଟାର୍ଟ, ତୁ ଜାଣିଛୁ ଯଦି ମୁଁ କହିଲେ ବିରକ୍ତି ହେଉଛି, କହୁଛି କ'ଣ ଭାଇ ତୁ ମୋତେ, ତୁ ପରା ଆମର ଗେହ୍ଲା ଭାଇ। ଜାଣିଛୁ ସିଗାରେଟ୍ ଟାଣିଲେ ଛାତି କଣା ହେଇଯାଏ, ତୋ ଛାତି କଣା ହବା ଆଗରୁ ମୋ ଛାତି କଣା ହେଇଯିବ ରେ, ସେଇଥିପାଇଁ କହୁଥିଲି। ରାଜୁ ଭାଇ ସିଗାରେଟ୍ କମାଇବା ପାଇଁ ଚେଷ୍ଟା କରିବି। ଗୁଡ୍, ଭେରି ଗୁଡ୍, ଆଇ ହାପି। ନାଇଁ ରାଜୁ କିଛି ବି ଭଲ ଲାଗୁନି, ଦିନଠୁ ଆରମ୍ଭ କରି ରାତି ପର୍ଯ୍ୟନ୍ତ ସବୁ ବୋର୍ ଲାଗୁଛି, ଏମିତିକି କଲେଜ ପାଠପଢ଼ା ସାଙ୍ଗସାଥି ସମସ୍ତେ। ଛି, ସେମିତି କ'ଣ କହୁଛୁ, କ'ଣ ବା ବୟସ ତୋର ଏବେଠୁ ଏମିତି? ବୟସ ଜାଣିଛୁ ରାଜୁ, ମୋତେ ଯେତେବେଳେ 4-5 ବର୍ଷ ହେଇଥିଲା ସେବେଠୁ ମୁଁ ଦୁନିଆ ଦେଖିଛି, ମୁଁ ମୋ ନିଜକୁ ନିଜ ଆଇନାରେ ଦେଖିଛି। ଜାଣିଛୁ ରାଜୁ ଭାଇ ମୁଁ ପିଲାଦିନୁ ବୁଢ଼ା ହେଇଯାଇଛି। ବନ୍ତି ସରି ରାଜୁ, ମୋତେ ସକାଳୁ ସକାଳୁ ଡିଷ୍ଟର୍ବ କଲି। ରାଜୁ ଭାଇ ମୁଁ ଜାଣିଛି, ମୁଁ ତୋତେ ମୋ ଦୁଃଖ କଥା କହିଲେ ତୋତେ ବହୁତ କଷ୍ଟ ହୁଏ। ନାଇଁ ସେମିତି କଥା ନୁହଁ, ତୁ ତ ଏତେ ଭଲ ଷ୍ଟୁଡେଣ୍ଟ, ମ୍ୟାଟ୍ରିକରେ ବେଷ୍ଟ ଟେନ୍ଥ ପାସ୍ କରିଥିଲୁ, ପାଠପଢ଼ାରେ ବେଶୀ ସମୟ ଦେଉନୁ, ପାଠପଢ଼ା ଭିତରେ ପଶିଯା କିଛି ବୋର୍ ଲାଗିବନି, ଇଞ୍ଜିନିୟରିଂ ପାଠ ତା ଭିତରେ ପଶିଗଲେ କିଛି ଲାଗିବନି, ଜମା ବୋର୍ ଫୋର୍ ହବୁନି। ସେ ପାଠ କ'ଣଟା ହବ ଇଞ୍ଜିନିୟର ପାଠ ପଢ଼ିଲେ? ବାପାଙ୍କ ବିଜନେସ୍ରେ ସାହାଯ୍ୟ କରିବୁ, 2-2 ଫ୍ୟାକ୍ଟ୍ରି କଥା ବୁଝିବ। ବାପାଙ୍କ ବିଜନେସ୍, ସେ କାମକୁ ମୁଁ ଇଞ୍ଜିନିୟର ନହିକି ବି କରିପାରିବି। ଯୁକ୍ତି କର ନା ବାବା ବଣ୍ଟି, ମୁଁ ମ୍ୟାଟ୍ରିକ ଫେଲ୍, ତୋ ସହିତ ଯୁକ୍ତି କରିପାରିବିନି। ଚାଲ ଦି ଭାଇ ମିଶି ଜଳଖିଆ ଖାଇବା। ଚାଲ ରାଜୁ ଭାଇ ମୁଁ ଆସିଛି, ଜଲ୍ଦି ଆସିବୁ, ଭାରି ଭୋକ କଲାଣି ମୋତେ। ସକାଳୁ ସକାଳୁ ମୋର ମୁଡ୍ ବିଗାଡ଼ନି କହିଦେଉଛି, ତମେ ଭଲ ଭାବରେ ଜାଣିଛ ମୋର ଆଜି ଗୋଟେ ଇମ୍ପୋର୍ଟାଣ୍ଟ ମିଟିଂ ଅଛି। କେବଳ ଆଜି ନୁହଁ, ପ୍ରତ୍ୟେକ ଦିନ ତମର ଗୋଟେ ଇମ୍ପୋର୍ଟାଣ୍ଟ ମିଟିଂ ଥାଏ। ରାଜ, ଆର୍ ୟୁ ଟିଜିଂ ମି? ନୋ, ଆଇ ଆମ୍ ନଟ୍। ଶୁଣ ନେଲି, କାଲି ରାତିରେ ପୂଜା ଗୀତ ଶୁଣୁଥିଲା ବୋଲି ବଣ୍ଟି ରିଆକ୍ଟ କରିଛି, ସେଥିପାଇଁ ମୁଁ କ'ଣ କରିପାରିବି? କ'ଣ କରିବ ମାନେ, ଆଫ୍ଟର ଅଲ୍ ତମେ ବଣ୍ଟି ଆଉ ପୂଜାର ମାମା। ମୁଁ ସେମାନଙ୍କର ମାମା ହେଲେ ତମେ ବି ସେମାନଙ୍କର ପାପା, ସେମାନଙ୍କର ଭଲ ମନ୍ଦରେ ମୋର ଯେତିକି ଦାୟିତ୍ୱ ଅଛି ତମର ବି ଠିକ ସେତିକି କର୍ତ୍ତବ୍ୟ ଅଛି। ଓ ନେଲି, ଫର ହେଭେନ୍ ସେକ୍ ଚୁକ୍ତି କରନି। ମୁଁ ଖବର ପାଇଛି ବଣ୍ଟି କୁଆଡ଼େ ତା କଲେଜରେ ଗୋଟେ ଅସୁବିଧା ପରିସ୍ଥିତିରେ ପଡ଼ିଛି, ହି ହାଜ୍ ଏଣ୍ଟାଙ୍ଗଲ୍ଡ ହିମସେଲ୍ଫ ୱିଥ୍ ସମ୍ ସ୍ପଏଲ୍ ବ୍ରାଟ୍ସ। ସୋ ସୋ ମୁଁ କ'ଣ କରିପାରିବି?
करन मु यू आर मैड और व्हाट मो पाकर समय नै देन आई एम आल्सो अफ्रेड मो पाकर भी समय नै राजू मो ब्रीफकेस्ट आनलो बंटी कड़े जाऊ सब शुणी का संगे पुणी गंडगोल हो सुना भाईटा पर तू से सब थे मुंड खेलानी एमती अनानी मत कहीदे ए पा बयसर कथा कथा के रागिजाटा कौन भल कथा देख झगड़ा झाटी कले कि असुविधा नहीं जे तोर तो नाक गरी राग रागिगले तू भल मंद आग पच कि विचार कर पार्न केते बेले जे कोन करि बसिबो सरिला नाउ किछ कहिबो नाय आउ कोन तो पे मो आखिरे निद नै टिके जगे कि चलिबु रे बाबू बस एती कथा तमरी पाई तो आज जेही छतड़े पड़ि जाई छी नहले कथा दउ छी आउ के गंडोल करिबे नै आछे राकेश को लाला ग्रुप रो विशाल केमती मारी जुगल जोड़ी अरे इत्री का मनीषा जोड़ी ला राकेश जीबा काई आराम बस अरे जहा को जट के की को मणी हमें टिके सुनो यार टिके अन्ना हो चुचुन
ଶୁଣେ ଆମ ରାକେଶ ପାଖରେ ଭଉଣୀ ଏମିତି ପର୍ସନାଲିଟି ଅଛି ଯେ ତାରି ସାଙ୍ଗରେ ନାରେ ନାରେ ପର୍ସନ ହାରିଂ ଲିଟି ପର୍ସନ ତୋର କୋଉ ଲିଟି ଅଛି ଯେ ରାଧା ତୋ ପାଖରେ ଧାଡ଼ିଦେବେ How dare you? Rakesh, please. Yes, I dare. Mohan ka kori pukui. Mohan kori se na pacha kata. Hale tohre team to kori hachi toho. Rakesh, please chalo jiba. Chapa tu kora. Nahale jo chikana mohara naksa ta go pura baddha. Chiru. Kam koi. Kori kori misbehave kori. Kori mariba ko damam to. Chupe. ଜଣାଉଥିଲେ ତୋଠୁ ନାକ କରି ରାଗା କିଛି ବିଚାର କରିପାରୁ ରାଜୀବ ଚୌଧୁରୀ ହେଉଛି ତା ବାପା ଆଉ ମିଳିବା ଚୌଧୁରୀ ହେଉଛି ତା ମା କାଫି ଭଙ୍ଗାର ପାଠି ଏଇ ମୌକାରେ ଟୋକାକୁ ଟେକି ଆଣି ତା ବାପାଠୁ 4-5 ଲକ୍ଷ ଟଙ୍କା ଡିମାଣ୍ଡ କରିଛି ଖୋଜ ଖୋଜିବା ଦରକାର ନାହିଁ କି ମୋତେ ଟେକିକି ଆଣିବା ଦରକାର ନାହିଁ ଲାଲା ମୁଁ ଏଇଠି ଅଛି ତୋ ସାମ୍ନାରେ
गुड वेरी गुड एते दिन के मो तो छुआटे देखी अरे बाघो पार्टी रे मुंडो पुरेबार पड़ जा केते जणो करो अछि रे देखो देखो ता मोरतांगी को देखो ठीक जान तू लाला बाबू निश्चय आछि मुत ते बोलले रे बाड़ेला बड़े लाला नथिला तो मु सेथि पे आसीली लाला सामने रे तते फूल बाड़े लालाई फूल बाइला मान तोर सब अशुभ बेला से तू मो पाखे सीधा तोर गोटे सुंदर भौणी अछि ना तो बहुत भल पाऊना मो पिला माने अटकई रखी छथि अठर घंटा भीतर जदि मठ न जाए कि से माने मो भौणी मो जीवन तू ता सहित एमती कर पे मो भौणी के छाड़ दे देख लाला तू हो प्रोफेशनल दादा मो दादा फादा किछे हेले देखिल तो दरकार पड़े आमे भी दादा गिरी तो संगरी मोर कि मोर कौनसी संगर शत्रुता नहीं तो से तो मैं टक्कर दबा को आसे तुम्हें बुझे आोरी से कलेजा को नर्क बन कलेज को झील मैंने आसवाक डर रिक्वेस्ट कर सब बंद कर दे बंद कर दे बंद कर दे सब बंद कर दे हेलो मो भूमि बंटी ऊपर भरोसा रख मुझे सांगे सांगे जाए तुमको छाड़ देवे हेले मन रख तू जहा करुचु कर सांग मानक सांगे रे एक अच्छी तू थोड़े खाली मो भू को छाड़ दे देख लाला बंटी आजिकल केमती गोटे स्ट्रेंज बिहेवियर करछी जहाँ कहले भी से तार उल्टा प्रश्न पचार छोट पिला अछट ही कौन कही मो जीवन गोटे स्वप्न देखिली
बहुत बड़ लोक हेबी तारि पछर धाई धाई मो पिला दे टंक प्रति अवहला कर देली आ कहिबा दरकार नै मो गंडोळ कले आपन को टेंशन होउछि आपन व्यस्त लोक मो प्रॉब्लम सॉल्व करबा को आपन को पाखरे समय नै सेति पे हम सॉरी बाबा विश्वासर बहाना करी करी विश्वास को बहाना देले करी विवेक कथा रे चली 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 बसे सारे भूली गली जीवन रो भीड़ बढ़ी बढ़ी चली छी भीड़ रे थाई भी मणीष एकाची जीवन रो भीड़ बढ़ी बढ़ी चली छी भीड़े थाई भी मणीष एकाची तथापि जी जी थी जीवन रोजी नुआ रंग बंचीबा मरीबा नुआ रंग मणीष करुचि महाजज्ञ महाजज्ञ।